ၼေႃႈ ပီႈ တႄႉလႄႈ တွၼ်ႈ ဝႃႈငၢႆႈ ဢႃႈ မႃး။ Awesome. Help! Watch out! သဵတ်ႈပီႈလႄႈဢႃႈ၊ သဵတ်ႈပီႈလႄႈဢႃႈ။ Awesome. ပီႈ ႁွင်ႈပၼ် ႁွင်ႈပၼ်ပီႈ။ Watch out! Watch out! တႄႉမႃးလႄႈ။ ဝၼ်းမႃးလႄႈ။ Awesome. Thanks. I'm recalling a teammate. ယင်း ဢၼ်ၼၼ်ႉမႃးလႄႈ တူင်ႇၼူၼ်းၼႃႇ ၼႃႈၵႃႈလႄႈ။ Enemies ahead. ၶဝ်တႄႉၼႃႈၵဝ်ႇသိၼ်လႃႇ တႄႉၶိုၼ်းၼႃႈၵႃႈ။ Attack the mark. တီႈလႂ်။ Watch out. တႄႉ ဢူႈၵေႃႉမႃး။ မႃး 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 လႃႈ လႃႈ။ Watch out! Awesome. I'm out. Need ammo. Help! Watch out! ထႅင်ႈမႃး ထႅင်ႈမႃး။ Help! လာပြီ၊ ထပ်လာပြီ။ ကျောက်တုံးနားမှာ အပေါ်မှာ။ There are enemies nearby. အပေါ်မှာ၊ အပေါ်မှာ။ တေပြီ၊ တေပြီ၊ တေပြီ။ တေပြီ။ သွင်။ ထမင်းတၢင်းၸဝ်ႈၼႆႉ။